राधे राधे आज्ञा राधे राधे परिचय टिके देबे मोर नाम रवींद्र कुमार मिश्र रिटायर रेवेन्यू इंस्पेक्टर तो आपनकर इटा केन जगह रे इटा पारायण होछे इटा मोर बलांगी खर्सेल पड़ा आज्ञा इठाना अनेक थोर आगलोर भी पारायण होतिबा जेंडा की आपन जानि परथिबे अन्य थर पारायण केन्ता होतला इ थर पारायण केन्ता होछि हम तो 2010 रेगुलर प्रति वर्ष आमे पारायण करछु विभिन्न हमर इटा आनी पुरी गायक मानकु आ इ थर हम अजित दास आगे आइछो आ तांकर पारायण हमको बहुत तमने आनंददायक दुछि ଆଜ୍ଞା ପଣ୍ଡିତ ଅଜିତ ଦାସକେ ବହୁତ ଲୋକ ଭଲ ପାଉଛନ୍ ବି ଆଣବାର୍ ଲାଗି ଚାହୁଁଛନ୍ ତ ଆପଣ ଯେନ୍ତା ଆଣବାର୍ ଲାଗି ଚାହିଁଲେ ଆପଣ କେବୁ ତାମାନେ ଆଜ୍ଞାକେ ଆଣବାର୍ ଲାଗି କହିଥିଲେ ଯେ ଆପଣ ଏବେ ପାଇଁ ଆମେ ତାଙ୍କୁ କଣ୍ଟାକ୍ଟ ଥିଲୁ 2017 ରୁ ସେ ଆମକୁ ଟାଇମ୍ ଦେଇନି ପାରୁଛି ଯେନ୍ ଥର ଟାଇମ୍ ଦେଇଥିଲେ କୋଭିଡ଼ ଲାଗି କ୍ୟାନସଲ୍ ହେଇଗଲା ତାପରେ ଏଇଟା ଏଥର ମୌକା ପାଇଲି ଆଜ୍ଞା ଆରୁ ଆପଣଙ୍କର ଏଠାନେ ଦେଖୁଛନ୍ ଯେ ଅନେକ ଲୋକ ବି ଆସୁଛନ୍ ଦେଖବାର୍ ଲାଗି ଭକ୍ତମାନେ ତ ଯେହେତୁ ଆପଣ ଆର 2 ବର୍ଷ ଆଗଲରୁ ଏନ୍ତା ପାରାୟଣ କରିଥିଲେ ସେତିବେଳେ ବି ଏନ୍ତା ଲୋକ ଆସୁଥିଲେ ନା ଇଏ ପଣ୍ଡିତ ଅଜିତ ଦାସ ଆଲା ପରେ ଦାସ ଆଜ୍ଞା ଆଲା କେ ଏଥର ବହୁତ ଲୋକ ଆଇଛନ୍ ଆଗରୁ ଆସୁଥିଲେ ଏତେ ଭିଡ଼ ନି ହଉଥାଇ ଏତେ ଲୋକଙ୍କର ଆଗ୍ରହ ନି ଥାଇ ଆମେ ଅନୁମାନ କରୁଛୁ ଗ୍ରାହକମାନଙ୍କ ଲାଗି ହଉ କି ଏଥର ଗ୍ରାହକ ଲାଗି ବହୁତ ଲୋକ ଭିଡ଼ ହଉଛି ଧନ୍ୟବାଦ ଆଜ୍ଞା ରାଧେ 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 ଆପଣଙ୍କ ପରିଚୟ ଟିକେ ଦେବେ ରୂପେଶ କୁମାର ପଣ୍ଡେ ହର୍ସେଲ ପଡ଼ା ବଲାଙ୍ଗୀର ଆଜ୍ଞା ଆପଣ ପଣ୍ଡିତ ଅଜିତ କୁମାର ଦାସ ଆଜ୍ଞାଙ୍କର କେନ୍ ଜିନିଷ ଭଲ ଲାଗିଲା ଯେ ତାଙ୍କୁ ଆଣବାର୍ ଲାଗି ଏଠାନେ ମନ କଲି ଯେନ୍ ପାରା ଯେନ୍ ଅଧ୍ୟାୟଟା ଗାଉଛନ୍ ସେଟା ବୁଝେଇ ଦଉଛନ୍ ସେଟା ସବୁ ସବୁ ବ୍ୟାସଙ୍କରନୁ ତାଙ୍କର ଗୋଟେ ନିଆରା ବେଲେ ଲୋକ ଆଗ ବ୍ୟାସମାନେ ଗାଇ ଦଉଥିଲେ ଯେନ୍ଟାକି ଲୋକ କୈବର୍ତ୍ତ ପ୍ରସଙ୍ଗ ଆସିଲା ନା ଭରତ ମିଲନ ଆସିଲା ନା ସୀତାଚୁରୀ ଆସିଲା ଲୋକ ଜାଣି ନାଇ ପାରୁଛେ ଆଜ୍ଞାଙ୍କର ବିଶେଷତ୍ୱ ହଉଛେ ତାମାନେ ଯେନ୍ ଅଧ୍ୟାୟ ଗାଉଛନ୍ ସେ ଅଧ୍ୟାୟ ବୁଝେଇ ଦଉଛନ୍ ଯେନ୍ଟାକି ଦର୍ଶକ ମାନେ ମୁଗ୍ଧ ହେଇକରି ବୁଝୁଛନ୍ ଯେମାନେ କଲକାଲ ବି ନେଇ ହେବା ଆଉ ପୁରା ଗୋଟେ ଏକ ମନ ଏକ ଚିତ୍ତରେ ସମସ୍ତେ ଶୁଣୁଛନ୍ ସେଟା ଆମର କମିଟି ତରଫରୁ ବି ଧନ୍ୟବାଦ ପ୍ଲସ୍ ତାମାନେ କମିଟି ବହୁତ ଖୁସି ଆପଣ ଅନେକ ଜାଗାକେ ଯାଇଥିବେ ଦେଖି ଅନେକ ଜାଗାରେ ପ୍ରବଚନ ହଉଛେ ଆଜ୍ଞାଙ୍କର ପ୍ରବଚନ କିମ୍ବା ଗାଇବାର ଶୈଳୀ ତଥା ଅନ୍ୟ ଗାୟକ ମାନଙ୍କର ଶୈଳୀ ଆପଣଙ୍କୁ କେନ୍ତା ଲାଗ୍ଲା କେନ୍ତା ଆଜ୍ଞା ସବୁ ବ୍ୟାସ ତ ଅନ୍ୟ ଅନ୍ୟ ଷ୍ଟାଇଲରେ ଗାଉଛନ୍ ଆଉ ସବୁ ବ୍ୟାସ ଆମେ କେନ୍ ବ୍ୟାସକେ ଆମେ କିଛି କହି ନାଇଁ ପାରୁ ଆମର ଏଇ ଯେନ୍ ବ୍ୟାସଟା ଆମେ ଅଜିତ ଦାସକେ ଯେନ୍ ପାଇଛୁ ଆମେ ଗର୍ବିତ ହଉଛୁ କାରଣ ହଉଛେ ଯେନ୍ ଅଧ୍ୟାୟଟା ଗାଉଛନ୍ ସେ ଅଧ୍ୟାୟଟା ବୁଝୁଛୁ ଅନ୍ୟ ବ୍ୟାସ ସେଟା ଆମେ ନାଇଁ ଦେଖିପାରୁ ସେମାନେ ଗୀତ ମାଧ୍ୟମରେ କରିଦେବେ ଦଶଟା ଭଜନ ଦେଇଦେବେ ବେଶ ଆମର ଇନ ଭଜନ କମ୍ ହଉଛେ ପାରାୟଣ ଚରିତ୍ରକେ ବୁଝାବା ଲାଗି ଆମେ କମିଟି ତରଫରୁ କହିଛୁ ତାଙ୍କୁ ବା ସେମାନେ ବୁଝୁଛନ୍ ସମସ୍ତେ ଧନ୍ୟବାଦ ଆଜ୍ଞା ରାଧେ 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 ନମସ୍କାର ଆଜ୍ଞା ରାଧେ ରାଧେ ଆପଣଙ୍କର ପରିଚୟ ଟିକେ ଦେବେ ମୋ ନାଁ ବିଶ୍ୱନାଥ ବେହେରା ଆଜ୍ଞା ଗୋଟେ ହାସ୍ତୁ ଅଛେ କେନ୍ତା ଆମର ଏଇ କମିଟିରେ ଅଛେ ଆମର ଆୟୋଜକ ଆଜ୍ଞା ଆପଣ ଯେତେବେଳେ ଏଠାନ୍କେ ଆଇଲେ ପଣ୍ଡିତ ଅଜିତ ଦାସ ସେଠାନେ ଆପଣ କେନ୍ତା ଖୁସି ଲାଗ୍ଲା ଆଜ୍ଞା ଅନେକ ଆମେ ଆମର ଦାସ ପାଇଛୁ ଆଉ ଅନେକ ଜାଗାରେ ଶୁଣିଛୁ କିନ୍ତୁ ଆଜ୍ଞାଙ୍କ ଶୈଳୀ ସମ୍ପୂର୍ଣ୍ଣ ଭିନ୍ନ ହେଲା ଯେଉଁଟାକି ତାଙ୍କ ମନୋରଞ୍ଜନ କରିବା ଲାଗି ହେଉଛି ତାର ସାଙ୍ଗେ ଭକ୍ତିଭାବ ଲୋକେ ପ୍ରାଞ୍ଜଳ ଭାବରେ ବୁଝିପାରୁଛନ୍ ସବୁ କ୍ଲିଅର ହେଉଛି ଅତି ଖୁସିରେ ସମସ୍ତେ ଆସିଲେ ଲୋକ ସଂଖ୍ୟା ଧୀରେ ଧୀରେ ବଢ଼ୁଛି ଆଜ୍ଞା ଆପଣ ଆପଣ ଯେନ୍ତା ଷ୍ଟାର୍ଟିଂ ଦିନରୁ ଆମେ ଦେଖବାର ପାଉଛୁ ଆଜ୍ଞା ଫେସବୁକ୍ରେ ଯେ ଲୋକ ତାମାନେ ଗୋଟେ ଷ୍ଟାର୍ଟିଂ ଦିନରୁ ଏଇଠାନେ ଅଛ ଆଜ୍ଞା ତ ନିଶ୍ଚିତ ଭାବେ ଏଇଠାନ ଏଇ ଅଞ୍ଚଳର ଲୋକକେ କାଣା ଗୋଟେ ପ୍ରଭାବିତ ହେଇଥିବା ଆଜ୍ଞା ନିଶ୍ଚିତ ଭାବରେ ଦେଖୁନ୍ ଆଗରୁ ଯାହା ବି ପାରଣ ହେଇଗଲା ଏତେ ସଂଖ୍ୟକ ଲୋକ ନାଇଁ ପାଉଛେ ଆର୍ ଏକଦମ ବୋଧଗମ୍ୟ ହେଉଛି ସମସ୍ତଙ୍କୁ ସ୍ପ୍ରାଞ୍ଜଲ ଭାବରେ ବୁଝେଇ ପାରୁଛନ୍ ସ୍ପଷ୍ଟ ଭାବରେ ଯେନ୍ ପାରାୟଣ ସାଙ୍ଗେ ଆମର ଯେନ୍ ପ୍ରବଚନଟା ହେଉଛେ ଲୋକେ ବହୁତ ଖୁସି ହେଉଛନ୍ ଆଉ ଏକଦମ ଏକ ଧ୍ୟାନ ଏକ ଲୟରେ ବସିକି ସମସ୍ତେ ଶୁଣୁଛନ୍ ଖୁସିରେ ଏକଦମ ଆଉ ଧୀରେ ଧୀରେ ଲୋକ ସଂଖ୍ୟା ବଢ଼ୁଛେ ଆହୁରି ବଢ଼ା ବୋଲି ଆଗେ ଆଶା କରୁଛୁ ଧନ୍ୟବାଦ ଆଜ୍ଞା ରାଧେ ରାଧେ ନମସ୍କାର ରାଧେ ରାଧେ ଆମେ ଶୁଣୁଛୁ ଯେ ଆକ୍ଚୁଆଲି ଅଜିତ ଦାସ ଗୋଟେ ଦେଖବାର୍କେ ପସନ୍ଦ ଦିଶୁଛେ ହଁ ଆଉ ହେତର ଲାଗି ବେଶିକରି ଲେଡ଼ିଜ୍ମାନେ ଆସନ୍ ଦେଖି ବୋଲିକିରି ଲୋକ କହେସନ୍ ବାହାରେ ଶୁଣବାର୍କେ ମିଲୁ କିନ୍ତୁ ଆପଣଙ୍କୁ କେନ୍ ଜିନିଷ୍ ଭଲ୍ ଲାଗ୍ସି ଆର୍ କାଁ ହେଲେ ଏତ୍କି ମାତ୍ରାରେ ତାମାନେ ଆମ ଲେଡ଼ିଜ୍ମାନେ ଇଠାନେ ଏକତା ହେଇକିରି ପାରାୟଣ ଶୁଣବାର୍ ଲାଗି ମନ୍ କରସନ୍ ବିଶେଷ ଗୁଣ ହେଲା ସମସ୍ତଙ୍କୁ ମାତୃ
माँ सम्मान देस सदा तांगर गुटे बड़ गुण तार परे से जेन हिसाब रे कम बयस रु एते कम बयस रु एते गभीर ज्ञान आ प्रांजल भावे जेन बुझौ छौ सेटा हमकु बहुत खुशी आमे अन्य ग्राहक अन्य ई सब पाई नि पाई ई आज्ञा आसला कि हमकु पूरा प्रांजल भावे जेन बुझै दो जेन विषय वस्तु रे आज्ञा मारायण हो छे सेटा जेन बुझै दो छन क्लियर भावे आमे सदा से बहुत खुशी था सेकि लगे आमे तांगर उपरे बेसी मुक्त हो अन्य कोनोसी विषय रे नै से तो हमर पुत्र समान लोग है तो आमे आर गुटे जिनिस देखसु बेसी करी अजित दास आज्ञा नारी को आक्षेप करी माने नारी माने ई प्रकार चलवार कथा एंदा करवा कथा प्राय नारी शिक्षा देसो जेनटा कि गुटे प्रकार देखमा बोले गुटे जड़े खराब जी बुझा बोले जलन होगा किंतु आपण माने सेटाई केंदा भावसु बहुत खुशी लगला तांगर जिन शिक्षा नारी शिक्षा देले स्वामी के केंदा रे भक्ति करबो सासु ससुर को केंदा रे भक्ति करबो सेटा हमको बहुत खुशी लगला आ टिके जेते आमे जेन अज्ञान थिलु से तांगर जिन बुझावार द्वारा टिके हमर ज्ञान बढ़ला आर खुशी भी लागु छत्र आमे जहां सिखलु तापर आमर छुआ के भी आमे सेटा सिखै परमु नारी विषय रे नारी सचेतनता का आमे सेटा सिखै परमु से माने केंदा रे आगे गले तांगर दुनिया गठन करि पारबे सेटा आमे आमर छुआ मान के आमर तलर पीढ़ी के आमे से शिक्षा दे पार जेहेतु आमे ताकुनु गुडे शिक्षा नुआटा पाइलु आमे आगे सिखे पारु किसी खराब बेरे नहीं करू आज्ञा कर एबे अनेक वीडियो आसी छे हमर ओनली पराणे चैनल रे जेंता कि कन्या समर्पण हला किंबा दशरथ यह दाम त्याग करवाटा आपन को एंता आज्ञा कर केन वीडियो ता माने बेसी भल लागी छे तांगर जे कन्या समर्पण कले समस्तंगो राखीरु लोह बाहरी गुरी बहुत दुख लागला से चरित्रटा जेते हमर दर्शक थिले समस्त खुशी हेले से तांगर जेन प्रवचन सुनी कर आहुरी बढ़ु छन लोक संख्या बढ़ु छन समस्त जेते हमर दर्शक समस्त खुशी बहुत खुशी हमर जेन 2010 रु जेते प्रोग्राम करनु सबुदुरु एते हमर पुत्र समान लोग मोर पुओ सांग किन तांगर मु जेन ज्ञान पाइलु हमको सेटा बेसी खुशी लागुचे आ सब दर्शक मंडली भी से लगे बेसी पसंद करते ग्राहक आम आसी भी ये ज्ञान आमको नहीं दे कहीं लगे से अलग आज्ञा मान गाई दिं भजन कीर्तन करदे समलपुरी माध्यम गईदेवे आम से आमर के ज्ञान नहीं होती आज्ञा प्रवचन द्वारा आम आटी के अधिक ज्ञान है आज्ञा आपण को आमर इनर खड़सलपड़ावासी अनेक लोकंर मत नेलु जेनटा कि से बहुत खुशी प्रकट करुछन तो आपण को इठाने आसिकी के लगुचे निश्चित भाव इठान भल मन टे कह जय जगन्नाथ समस्त आज कथा नुहे दीर्घ 5-7 वर्ष 2017 मसीह खड़सलपड़ा मैं गायबार लगे से जाइए भी देखी कें एमबीसी चैनल कही पहला मुई टीवी देख ली एमबीसी चैनल आज्ञा प्रोग्राम देखी तार आज्ञाटा के आम कंटाक्ट करूँ तांगर सागे सप्ताह कलु आम पहला 2017 आज्ञा सागे जोजोग कलु नेटवर्क प्रॉब्लम हो कि अन्य जेन विषय हो सेटा प्रॉब्लम है नहीं आज्ञा सागे जोजोग हो पार से दिन आम अवशोष था आज्ञा को नेता आनुमा कंधर ये सुंदर गाँच आज्ञा मंदिर कंधर टे आम सुनमा बोली आमर बहुत इच्छा था आज से बहुत खुश लगुच गत बर्ष भी निमंत्रण करें आगलपुर में गाँवी और समस्ते माँ बापा भाई मैंने समस्त भक्त मैंने जाइली तथा नहीं हो पार्ला भगवान बिना इच्छा तो बुखर कस्तु भी नहीं हो बर्ष हेला किना जेन माने परिचालना दायित्व भी अच्छा सुचारू रूप से आमर पूजा ठारू आरंभ कर खाइबार ठारू आरंभ कर प्रसाद सेवन ठारू कि व्यासों दायित्व जेन माने भी अच्छा सब सुचारू रूप से संपादन करुछन आते पिंड्रप साइलेन्स आश्चर्य लगुचे आए नहीं देखार विश्वास केवे नहीं करे जेन प्रकार शुणुन पुराण जदि जे जो जब नहीं जानव जो पुराण तो मैंने काणा बोलिकी ई जगह को आसवार कथ देखार कथ पुराण के शुणुन एत मैंने शांति लगुचे आई जाने स्वर मान भी नहीं जाने कथ मान भी ऑटोमेटिक आउचे से माहौल के देखिकी बहुत बढ़िया मुई बहुत खुश है
ଏତେ ବର୍ଷ ପରେ ମୁଇଁ ବି ସମସ୍ତଙ୍କର ସାନ୍ନିଧ୍ୟ ଲାଭ କଲି ଆଉ ଭଗବାନଙ୍କର କଥା ମୁଇଁ ସେବା କରିପାରିଲି ସମସ୍ତଙ୍କ ମାଧ୍ୟମରେ। ଜୟ ରାମ। ଆମେ ଆପଣଙ୍କୁ ପ୍ରାୟ ବଲାଙ୍ଗୀରରେ ଯେନ୍ ଜାଗାରେ ପ୍ରବଚନ ହେଉଛି ଦେଖୁଛୁଁ, ଶୁଣବାର୍କେ ପାଉଛୁଁ, ସେଠାନେ ବହୁତ ଖୁସିରେ ନାଚୁଥିସନ୍, ବି କିଛି କିଛି ଭିଡ଼ିଓ କରୁଥିସନ୍, ଆର୍ ଯେନ୍ ଭିଡ଼ିଓ କରୁଛନ୍ ଦର୍ଶକମାନେ ଜାଣିଥିବେ ନିଶ୍ଚିତ ଭାବେ ସମ୍ବଲପୁରିଆ ବହୁତ ସୁନାଲି ଚ୍ୟାନେଲରେ ଆସିଛି, ଆଉ ସେଥିରେ ବି ବହୁତ ଦର୍ଶକ ଆଜ୍ଞାଙ୍କଟା ଭଲ ପାଇଛନ୍। ତ ଆପଣ କାଣା ଭାବସନ୍ ଆର୍ ଇଟାନ୍କେ ଯାସନ୍ ଆର୍ କେନ୍ତା ଭଲ ଲାଗ୍ସି ଆପଣ? ଜୁହାର। ରାଧେ ରାଧେ। ମୁଇଁ ଆପଣମାନଙ୍କର ସମ୍ବଲପୁରୀ ବହୁତ ସୋନାଲି। ମୁଇଁ ଯାଏସି ସେଟା ନିଶେ ଭଗବାନ ମୋତେ ହାତ ଠାରି କରି ଡାକ୍ସନ୍, ଆଉ ଆମର ସୁନାମଧନ୍ୟ ଗାୟକ ଯିଏ ଅଛନ୍ ପଣ୍ଡିତ ଅଜିତ କୁମାର ଦାସ, ସେ ଯେନ୍ଠାନେ ବି ଗାଏସନ୍ ମୋତେ ଭଗବାନ କେନ୍ତା ହେସି ଯେ ହାତ ଠାରି କରି ଡାକିନେସନ୍, ଆର୍ ମୁଇଁ ସେନ୍କେ ପହଞ୍ଚି ଏକା ଯାଏସି। ସତେ ତାଙ୍କର ଗୀତ ଯେନ୍ ଗାଉଥିସନ୍ ଶୁଣିଲେ ଆମର ମନ ମୁଗ୍ଧ ହେଇଯାଏସି। ଦର୍ଶକମାନେ ବି ମୋର ଚ୍ୟାନେଲ ଯେନ୍ ଅଛି ସମ୍ବଲପୁରୀ ବହୁତ ସୋନାଲି, ସେଥିରେ ଆପଣମାନେ ଦେଖିଥିବେ ତାଙ୍କର ପ୍ରବଚନ। ମୁଇଁ ବାବା ମଠରେ ଆମର ବଲାଙ୍ଗୀର ହେଇଥିଲା, 3 ଲକ୍ଷ ପ୍ଲସ୍ ଭ୍ୟୁ ବି ଗଲାନ, ବହୁତ ଖୁସି ଲାଗ୍ସି। ଯେନ୍ତାକି ଯେ ତାଙ୍କର ମୁହଁ ନୁ ଜାଣା ବି ବାହାରିସି ସେଟା ସତ୍ କଥାଏ, ଆଉ ସମାଜରେ ଯେନ୍ଟା ଘଟୁଥିସି ସେ ଉପରେ ଏକା ସେ କହେସନ୍। ଧନ୍ୟବାଦ ଏ ତାହାକୁ, ସେ ଆସିକରି ତାଙ୍କର କଳାହାଣୀ ମାଟି ନୁ ବାହାରି କରି ଆମର ଓଡ଼ିଶାର ସବୁ ଜାଗାକେ ସବୁ ଜିଲ୍ଲାକେ ଯାଇକରି ଆମର ଭଗବାନଙ୍କର ଭାଷାର ପ୍ରଚାର ପ୍ରସାର ବି କରିପାରୁଛନ୍, ଭଗବାନଙ୍କର ନାମ ଜପି ପାରୁଛନ୍। ଇଟା ନୁ ବଡ଼ କଥା ଆଉ କିଛି ବି ନିଶ୍ଚିତ। ଧନ୍ୟବାଦ। ଜୁହାର। ରାଧେ ରାଧେ। ଜୟ ସୀତାରାମ।